ኦሪት ዘመሳፍንት ምዕራፍ 16። ወሖረ ሶምሶን እምህየ ውስተ ጋዛ ወርእየ በህየ ብእሲተ ዘማ ወቦአ ኀቤሃ። ወነገርዎሙ ለሰብአ ጋዛ ወይቤልዎሙ መጽአ ሶምሶን ዝየ። ወዖድዎ ወዐገትዎ ኵላ ሌሊተ ውስተ አንቀጸ ሀገር ወጸንሑ ኵላ ሌሊተ ወይቤሉ ንጸንሖ ኵላ ሌሊተ ወንቅትሎ በጽባሕ። ወኖመ ሶምሶን እስከ መንፈቀ ሌሊት ወተንሥአ በመንፈቀ ሌሊት ወአኀዛ ለኆኅተ ሀገር ዘአንቀጽ በክልኤሆን ራግዛቲሃ ወጾሮሙ ምስለ ኵሉ ሰብኡ ወተሰክመ ላዕለ መትከፍቱ ወአዕረጎሙ ላዕለ ርእሰ ደብር ዘቅድመ ኬብሮን ወአንበሮሙ ህየ። ወእምድኅረ ዝንቱ አፍቀረ ብእሲተ በኀበ ፈለገ ሶራህ በኀበ ፈለገ ሶራህ ወስማ ደሊላ። በኀበ ፈለገ ሶራህ ወስማ ደሊላ። ወዐርጉ ኀቤሃ መሳፍንተ ኢሎፍሊ ወይቤልዋ አስፍጥዮ ወአእምሪ በምንት ዐብየ ኃይሉ ወበምንት ንክሎ ወነአስሮ ከመ ናድክሞ ወንሁበኪ 1000 ብሩረ። ወትቤሎ ደሊላ ለሶምሶን አይድዐኒ ምንት ውእቱ ኃይልከ ዐቢይ ወበምንት እመ አሰሩከ ትደክም። ወይቤላ ሶምሶን እመ አሰሩኒ በሰብዐቱ አውታር ሐዲሳት እለ አልቦሙ ብትከት እደክም እንከ ወእከውን ከመ አሐዱ እምእጓለ እመሕያው። ወአምጽኡ ላቲ መሳፍንተ ኢሎፍሊ ሰብዐተ አውታረ ሐዲሳተ እለ አልቦሙ ብትከት ወአሰረቶ ቦሙ ወእለሰ ይጸንሕዎ ይነብሩ ውስተ ውሳጢት። ወትቤሎ መጽኡከ ኢሎፍሊ ሶምሶን ወበተኮሙ ለእላንቱ አውታር ከመ ይትበተክ ፈትል ሶበ ያጼኑ እሳተ ወኢተዐውቀ ኃይሉ። ወትቤሎ ደሊላ ለሶምሶን ናሁ አስተሐቀርከኒ ወሐሰተ ተናገርከኒ ወይእዜኒ አይድዐኒ በምንት ያስሩከ። ወይቤላ እመ አሰሩኒ በሰብዐቱ መጻምድ እለ ይገብሩ ቦሙ ግብረ እደክም እንከ ወእከውን ከመ አሐዱ እምእጓለ እመሕያው። ወነሥአት ደሊላ ሰብዐተ መጻምደ ሐዲሳተ ወአሰረቶ ቦሙ። ወትቤሎ ኢሎፍሊ መጽኡከ ሶምሶን ወእለሰ ይጸንሕዎ ይነብሩ ውስተ ውሳጢት ወበተኮሙ እመዝራዕቱ ከመ ፈትል። ወትቤሎ ደሊላ ለሶምሶን ወይእዜኒ አስተሐቀርከኒ ወሐሰተ ተናገርከኒ ወኢያይዳዕከኒ አይድዐኒ እንከሰ በምንት ያስሩከ። ወይቤላ እመ አጽፈርኪዮን ለሰብዐቱ ቆናዝልየ ዘርእስየ ወተከልኪዮን በሰብዐቱ ወተከልኪዮን ለሰብዐቱ ቆናዝልየ ዘርእስየ ወተከልኪዮን በሰብዐቱ መታክል ውስተ አረፍት እደክም እንከ ወእከውን አሐዱ እምእጓለ። ወአኖመቶ ደሊላ ወጸፈረቶን ለሰብዐቱ ቆናዝሊሁ ዘርእሱ በኃይል ወተከለቶን በመታክል ውስተ አረፍት። ወትቤሎ መጽኡከ ኢሎፍሊ ሶምሶን። ወነቅሀ እምንዋሙ ወነዝዐ ውእተ መትከለ እምነ አረፍት ምስለ ቆናዝሊሁ ወኢተዐውቀ ኃይሉ። ወትቤሎ ደሊላ እፎ ትቤለኒ አፍቀርኩኪ ወልብየ ምስሌኪ ወናሁ ሣልስከ ዝንቱ እንዘ ታስተሐቅረኒ ወኢታይድዐኒ በምንት ውእቱ ኃይልከ ዐቢይ። ወእምዝ ሶበ አስርሐቶ በነቢብ ኵላ ሌሊተ ወአጽሀበቶ እስከ ተቈጥዐ ለሞት አይድዓ ኵሎ ዘውስተ ልቡ። ወይቤላ መላጺ ኢለከፈኒ ርእስየ እስመ ናዝራዊ አነ ለእግዚአብሔር እምከርሠ እምየ ወእምከመ ተላጸይኩ የኀድገኒ ኃይልየ። ወይደክም ወይከውን ከመ ኵሉ እጓለ እመሕያው። ወአእመረት ደሊላ ከመ አይድዓ ኵሎ ዘውስተ ልቡ ወለአከት ወጸውዐቶሙ ለመላእክተ ኢሎፍሊ እንዘ ትብል ንዑ አሐተ ዕርጉ እስመ አይድዐኒ ኵሎ ዘውስተ ልቡ። ወዐርጉ ኀቤሃ ኵሎሙ መሳፍንተ ኢሎፍሊ ወአምጽኡ ወርቀ ምስሌሆሙ ወአኖመቶ ማእከለ ብረኪሃ። ወጸውዐት ቀራጼ ወቀረጸቶን ለሰብዑ ቈናዝአ ርእሱ ወአኀዘ ይድክም ወኀደጎ ኃይሉ። ወትቤሎ ደሊላ መጽኡከ ኢሎፍሊ ሶምሶን። ወነቅሀ እምንዋሙ ወይቤ እወፅእ ወእገብር ከመ ዘልፍ ወእነጽሖሙ። ወውእቱሰ ኢያእመረ ከመ ኀደጎ እግዚአብሔር። ወአኀዝዎ ኢሎፍሊ ወአውፅኡ አዕይንቲሁ ወአውረድዎ ውስተ ጋዛን ወሞቅሕዎ በመዋቅሕተ ሐጺን ውስተ ጋዛን። ወሞቅሕዎ በመዋቅሕተ ሐጺን ወአንበርዎ ውስተ ቤተ ሞቅሕ ይሕርጽ ወአኀዘ ሥዕርቱ ይብቍል እምዘ ቀረጽዎ። ወተጋብኡ መላእክተ ኢሎፍሊ ከመ ይሡዑ መሥዋዕተ ለአምላኮሙ ወከመ ይትፈሥሑ ወይቤሉ አግብኦ አምላክነ ለሶምሶን ጸርነ ውስተ እዴነ። ወሶበ ርእይዎ ሕዝብ አእኰትዎ ለአምላኮሙ ወይቤሉ አግብኦ አምላክነ ለጸርነ ውስተ እዴነ ዘአማሰና ለምድርነ ወአብዝኀ አብድንቲነ። ወእምዝ ሶበ ተፈሥሑ ይቤሉ ጸውዕዎ ለሶምሶን እምቤተ ሞቅሕ ይትዋነይ በቅድሜነ። ወጸውዕዎ ለሶምሶን እምነ ቤተ ሞቅሕ ወተሳለቁ ላዕሌሁ ወአቀምዎ ማእከለ ክልኤቱ አዕማድ። ወይቤሎ ሶምሶን ለወልድ ዘይመርሖ አዕርፈኒ ወአግሥሠኒ አዕማደ እለ ዲቤሆን ይቀውም ዝንቱ ቤት ወአስምከኒ ላዕሌሆን። ወገብረ ሎቱ ውእቱ ወልድ ከማሁ ወመልኡ ውስተ ውእቱ ቤት እድ ወአንስት ወሀለዉ ህየ ኵሎሙ መሳፍንተ ኢሎፍሊ ውስተ ናሕስ። ናሕስኒ ወየአክሉ 300 ዕደው ወአንስት ከመ ይነጽርዎ ለሶምሶን ከመ ይትዋነይ። ወጸርሐ ሶምሶን ኀበ እግዚአብሔር ወይቤ እግዚኦ እግዚኦ ተዘከረኒ ወአጽንዐኒ አሐተ እንከ እትቤቀል በቀለ አሐተ ህየንተ ክልኤሆን አዕይንትየ እምነ ኢሎፍሊ። ወአኀዞን ሶምሶን ለእልክቱ ክልኤሆን አዕማድ እለ ማእከል እለ ዲቤሆን ይቀውም ውእቱ ቤት ወገፎን አሐተ በየማኑ ወአሐተ በፀጋሙ። ወይቤ ሶምሶን ለትሙት ነፍስየ ምስለ ሰብአ ኢሎፍሊ። ወአጠቆን በኃይሉ ወወድቀ ውእቱ ቤት ላዕለ መሳፍንተ ኢሎፍሊ ወላዕለ ኵሉ ሕዝብ ዘውስቴቱ ወኮኑ እለ ሞቱ እለ ቀተለ ሶምሶን በሞቱ ፈድፋደ እምእለ ቀተለ በሕይወቱ። ወወረዱ አኀዊሁ ወኵሉ ቤተ አቡሁ ወዐርጉ ወነሥእዎ ወቀበርዎ ማእከለ ሶራህ ወማእከለ ኤስታዎስ ውስተ መቃብረ ማኑሄ አቡሁ። ወኰነኖሙ ለእስራኤል ውእቱ 20 ዓመተ።